ອ້າວ ພີ່ນ້ອງ ສະບາຍດີເດີພີ່ນ້ອງເນາະ ກາບທັກທາຍສະບາຍດີຕອນແລງໆ ພີ່ນ້ອງ ຕອນແດດກຳລັງຊິອ່ອນໆເນາະ. ບ່າວລີກຳລັງເດີນທາງກັບມາແຕ່ມຸກດາຫານພີ່ນ້ອງເອີຍເນາະ. ມື້ນີ້ເປັນມື້ໝໍນັດພາທາງຕູ້ແມ່ເພິ່ນໄປຟອກໄຕຄືເກົ່າເນາະພີ່ນ້ອງເນາະ ເປັນວັນເສົາມື້ນີ້ກໍໄດ້ເນາະ. ຂາກັບມາ ກັບມາແລ້ວພີ່ນ້ອງ ຕອນໄປກໍບໍ່ໄດ້ຖ່າຍຄລິບຖ່າຍທຳດອກ ໄປກໍລົດຕິດ ປາໂທ້ ຕຶກນຶກເນາະ. ກຳລັງເອົາແວະຊື້ແນວຢາກແນວກິນ ແລ້ວກໍກຳລັງຊິເລາະເມືອພີ່ນ້ອງ ມາຂ້າມມາຮອດຝັ່ງລາວເຮົາແຫຼະ ຊື້ໃຫ້ເອື້ອຍລອງລົງ ຊື້ແນວກິນຢູ່. ສະບາຍດີເດີຕູ້ເດີ ເປັນຈັ່ງໃດ? ເປັນຈັ່ງໃດ? ກໍປົກກະຕິແຫຼະ ທຳມະດາຢູ່. ຍາວໆ ກິນໝາກໄມ້ ກິນໝາກມັງຄຸດກັບເງາະ ພໍກິນ ພໍໄດ້ມີແຮງ ກິນໜ້ອຍໆນີ້ແຫຼະ ບໍ່ໄດ້ກິນຫຼາຍ. ດີ ຫວານຄັກເນາະ ດີກະເພາະເດ້ນີ້ພີ່ນ້ອງ. ອັນນີ້ນະ ເຢັນຈ່ອຍໆແຫຼະ ເພິ່ນວ່າເປືອກມັນກະໄດ້ຄືກັນ ໄປຕົ້ມກິນບໍ່? ມັນຜາດເດ້ ມັນເຄືອບກະເພາະດີ. ມັງຄຸດ ແຕ່ກ່ອນຢູ່ຕະຫຼາດສີ່ມຸມເມືອງ ກິນເປັນ 5 ໂລ 5 ໂລ ຖົງໃຫຍ່. ຄັກຢູ່ ມັນບໍ່ຕຽງນັ່ງກິນບໍ່ເບິດຖົງ. ຄັກຢູ່ ມັນກໍບໍ່ໄດ້ນີ້ ເປືອກມັນຫຼາຍ ໃນມັນໜ້ອຍດຽວ. ກຳລັງຖ້າເອື້ອຍຕາພີ່ນ້ອງໄປຊື້ແນວກິນຫັ້ນເດ້ ກຳລັງມາ ແລ້ວກໍຊິເມືອສົ່ງແລ້ວຈັ່ງວ່າກັນ. ຊິເມືອເລາະເບິ່ງສວນໜໍ່ໄມ້ໜໍ່ມັນບ່າວຕຽງກ່ອນ ເພາະວ່າເອົາໜໍ່ໄມ້ມາໃຫ້ເພິ່ນ ວານນີ້ກໍຍັງບໍ່ທັນເຫັນຢູ່. ເອົາໜໍ່ໄມ້ມາແຕ່ຝັ່ງໄທ ຊິເມືອເບິ່ງກ່ອນເປັນແນວໃດ. ໄປ ເອື້ອຍລາວມາແລ້ວ. ໄດ້ບໍ່? ໄດ້ຫຍັງ? ຈັກຄຳເຊື່ອ ໄດ້ແມງແຄງ ແລ້ວກະແຄງລະ 50 ອັນນີ້ກະ 50 ແມງເຜິ້ງ. ແຄງເນົ່າ. ບໍ່ ບໍ່ໄດ້ເນົ່າ ງາມຢູ່ມື້ນີ້. ນ້ຳພວກກະ 50. ຊ່ວງພິກຈະດີເດ້ ກົວວ່າຈະບອກ ພິກ ເອົາແມ່ ເກັບກ່ອນ ມາມັນກໍເອົາແມ່ເດີ. ໄປ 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 ເດີນສາຍ ເດີນສາຍ ພີ່ນ້ອງ. ນີ້ເຫັນມັນງາມ ມັນແຂງນະ ຂອງດຽວໄດ້ 50 ງາມຢູ່. ເບິ່ງ ບໍ່ໄດ້ເນົ່ານະ ຢູ່ຄັກຢູ່ ສຸກບໍ່? ໂອ້ ທັນຂົ້ວດອກ. ຊື້ນ້ຳໂພງໃຫ້ແມ່ຕູ້ເດີ ຢ່າເພິ່ງຊື້ເນາະ ລາວບໍ່ລະບຸມາ. ຮວກລະຮວກລະຮວກ. ມັນກໍໄດ້. ໂອ້ ແລ້ວແລ້ວທາງນັ້ນເນາະ. ໂອ້ ໄວອີ່ຫຼີດຳນາ ມັນເຖິງເດ້. ດຳໝົດແລ້ວພີ່ນ້ອງເອີຍ ຝົນຕົກຟ້າລົງ. ກາດໄຮ່ໄຖນາຊິ. ປຸບ ປຸບ ປຸບ. ໃສ ບໍ່ມີເລີຍ. ພຸ້ນ. ເອົາພຸ້ນບໍ່? ໂອ້ ພຸ້ນບໍ່? ຫຼາຍໂອ້ເນາະ. ຈຶກ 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 ຈຶກ. ໄປ. ດຽວນີ້ພາຫຼານແລ້ວ ມາເລີຍ ຫຼານມາຫາ. ລົງ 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 ລົງ. ສະໝອຍສະໝີ ພີ່ນ້ອງ. ນີ້ເດ້ ລືມໄປ. ນີ້ໆ ເອົາຕົວນີ້ກໍໄດ້ນີ້ ຍັງບໍ່ໄດ້ໃຊ້. ໃສ່ໄດ້ບໍ່ນີ້? ເອົາລອງແກະເບິ່ງດູ. ແມ່ນ ຫູໃຫຍ່ ແມ່ນ ຂອງແທ້ໂລດ ຍັງບໍ່ໄດ້ໃຊ້. ໃສ່ເສຍເບັດ. ຂອງແທ້ເລີຍເດ້ ມາແຕ່ສູນເລີຍເດ້. ຕົວນີ້ຂຶ້ນໃສ່ຕົວນີ້. ຕົວນີ້ຂຶ້ນ ຕົວນີ້ຂອງແທ້. ໃສ່ເສຍເບັດ ເຮົາໄຟຊັອດຄືນນີ້ ລຸກຂຶ້ນ ເຮົາສຽບປາກຄາໄຟນະ. ສຽບເບິ່ງ ລອງສຽບເບິ່ງ. ເອົາຕຶ້ງມານອນນຳກັນ ເຂົ້າໄປກິນ. ມາ ເຈົ້າໄປສຽບໄຟລອງເບິ່ງ ເຂົ້າບໍ່? ມາຮອດແລ້ວພີ່ນ້ອງເອີຍ. ເອົາ ຫ່ຽເບິດ ໝາກໄມ້ກະ ເອົາບໍ່? ຂາຍຢູ່. ເອີ ມາເອົານີ້ແຫຼະ ໝາກເງາະ ໝາກເງາະ. ຈົງຫັ້ນ ຈົງຫັ້ນຢູ່ນີ້ ມີຢູ່ນຳເຮືອນກະຊື້ມາວານ ເງາະປ່າ. ຂຶ້ນເອົາລະ ເອົາອັນນີ້ລະແບ່ງກັນ ໝາກອັນນີ້ກະ ໝາກນັດ ເອົາແຕ່ໝາກນັດຫັ້ນແຫຼະ. ດຽວ ໃຊ້ໄປໃຊ້ໄປເລີຍ ຫຼານ. ເໝືອນຮັງມິ້ມບໍ່? ເບິ່ງຕິ. ຂົ້ວຄັກຢູ່. ອ້າວ ມັນສຸກລະ. ສຸກແລ້ວບໍ່ຊະ? ຮະ? ສຸກແລ້ວ. ດິບ ດິບ ສຸກແລ້ວບໍ່ນີ້ເອື້ອຍ? ສຸກແລ້ວ. ເອີ ເພິ່ນເຂົາກໍຕ້ອງຕົ້ມແລ້ວອະ. ຕ້ອງບີບເອົາເຜິ້ງມາແລ້ວ. ເຄັມອະຮ່ອຍເລີຍ. ນີ້ຄາວໆເນາະ. ຫຶ? ວ່າເປັນຊ່າງຄາວ ຮະ? ຄາວໆຫວານ. ນີ້ມັນສຸກ ແລ້ວ 50 ມີຈານດຽວແລ້ວງາມ. ມັນເຄັງນະ ແຕ່ປະຕູຕຳຫວາ. ຫຶ? ມັນເຄັງຕຳ ຕຳເດ້ມັນເຄັງ. ມັນແມ່ນແມ່ມັນ. ນີ້ກໍແຊບຄືກັນ. ມີແຕ່ອັນກາບມັນແຫຼະ. ຮ່ວງມັນນະ ກໍຟັງສຽງມັນແລ້ວ. ມັນຫົວກົບບໍ່? ເອົາລົງເດີ. ນັ້ນແຫຼະ ມາປັນກັນ. ເຈັງມັນ. ໄປສວນ ໄປເບິ່ງສວນກ່ອນ ໄປທາງໃດ? ເບິ່ງມີແຕ່ໄຮ່ນານະ. ເບິ່ງສວນໜໍ່ໄມ້ກ່ອນ ພີ່ນ້ອງ. ໄປຍ່າງເຂົາແຕ່ດົນລະ ນີ້ແຫຼະ. ຫຼານກໍນອນເບິດລະ ຫຼານເຈນນີ້ກໍໄດ້ ເຈນນີ້ ບິວລີນອນ ຍຸອັງຍາ. ເອີ ປ້າດ ໂອ້ ພີ່ນ້ອງເອີຍ ໄອ້ນ້ຳ ເພາະວ່າຝົນຕົກແຮງອີ່ຫຼີເດ້ ມື້ເບົາລີມາແລ້ວແບບວ່າ ແມ່ ເຫັນບໍ່? ນ້ຳອັ່ງຄັນໄຮ່ຄັນນາເນາະ. ພີ່ນ້ອງເອີຍ ຖືວ່າພິລຶກພິລືອີ່ຫຼີຝົນ. ມາ ເບົາລີເຂົ້າມາເບິ່ງກ່ອນ ສວນ ທັງສວນບ່າວຕຽງເພິ່ນ ບໍ່ໄດ້ເຂົ້າມາເບິ່ງແຕ່ດົນແລ້ວເດ້. ເບົາລີກໍໄດ້. ແຕ່ເຂົ້າມາກັບຢູລີຕະກີ້ພຸ້ນ ແຕ່ວ່າໂຕໃໝ່ນີ້ຍັງບໍ່ທັນມາເບິ່ງ ໂຕເພິ່ນທາງບ່າວຕຽງຈົກປູກໜໍ່ໄມ້ເດ້. ນີ້ເຫັນບໍ່? ບ່າວຕຽງເພິ່ນເອົາໜໍ່ໄມ້ມາປູກ ແລ້ວກໍຫຼາຍຢ່າງແຮງໃນສວນນີ້. ສາລະພັດສາລະເພ. ໂອ້ ນີ້ ອັນນີ້ແມງໄມ້ກິນໃບມັນ. ເອີຍ ບໍ່ເຫຼືອຫຍັງເລີຍ ພີ່ນ້ອງເນາະ. ໄປ ໄປເລາະເບິ່ງກ່ອນ ເປັນຈັ່ງໃດ. ໂຕ ນີ້ໃສ່ ເຂົ້າໄປຮ້ານຕັດຜົມ ຊ່າງເຮັດຫຼອດໃນຊອຍ ພີ່ນ້ອງເອີຍ ຫົວກໍໄດ້. ເອີ ໂຕ ໂລນກົກ. ເປັນບັນຍາກາດຢູ່ສວນເນາະ ສວນບ່າວຕຽງ ພີ່ນ້ອງເອີຍ. ຊິມາສົ່ງທາງຕູ້ແມ່ ແລ້ວກໍມາເລາະເບິ່ງກ່ອນ ເບົາລີກໍໄດ້. ເພາະວ່າທາງມື້ວານນີ້ເບົາລີເອົາໜໍ່ໄມ້ມາໃຫ້ບ່າວຕຽງ ແລ້ວກໍເພິ່ນຕຽມປູກວ່າຊັ້ນເນາະ ປູກກໍໜໍ່ໄມ້ ປູກກໍໜໍ່ໄມ້ອັນ ໄວ້ກິນໄວ້ຂາຍຍາມແລ້ງວ່າຊັ້ນດອກເນາະ. ເບິ່ງກັນ ພີ້ ພີ່ນ້ອງເອີຍ ເບິ່ງກ່ອນ. ເອີຍ ເຂົ້ານາປີ ພີ່ນ້ອງເອີຍ. ອັນນີ້ເພິ່ນໄຖຫຸດນາໄວ້ແລ້ວ ແຕ່ວ່າຢູ່ພຸ້ນນະ ດຳບໍ່ ຫຼືແນວໃດ ຫຼືຫວ່ານ ຫຼືນຳບໍ່ ຫຼືແນວໃດ. ນີ້ຍ່າງມາເບິ່ງກ່ອນ ເປັນຈັ່ງໃດ. ໂອ້ໂຫ ເອີຍ ຈົກຂຶ້ນຫຼາຍອີ່ຫຼີນີ້ ເປັນໜອງ ນີ້ ພີ່ນ້ອງ ນີ້ຄືກໍໜໍ່ໄມ້ ທາງບ່າວຕຽງເພິ່ນປູກວ່າຊັ້ນນີ້. ໂຕບ່າວຕຽງເອົາມາປູກກ່ອນອັນນີ້ ແຕ່ວ່າໂຕບ່າວລີມາຄືນນີ້ ສົງໄສຍັງບໍ່ທັນໄດ້ເອົາມາປູກ ຊິບໍ່ມີໝ່ອງປູກແລ້ວ. ຈົກເປັນຄັນເປັນແຄມໄປ. ພີ່ນ້ອງເນາະ ບັນຍາກາດຢູ່ທົ່ງເນາະ ຜູ້ຍາວໄປຮອດຜູ້ ເຫັນບໍ່? ປູ້ ຍາວໄປຮອດຄັນໜອງ ໄປຍ່າງໄປເບິ່ງກ່ອນ ເປັນແນວໃດ. ຈົກຂຶ້ນໃໝ່ເດ້ ເປັນດິນທົ່ງນານີ້. ຕາມຄຸຍກັບບ່າວຕຽງ ເພິ່ນວ່າເພິ່ນຊິປູກໄວ້ກິນຍາມແລ້ງນະ ຍາມແລ້ງ ຄັນວ່າພໍໄດ້ຂາຍກະຂາຍວ່າຊັ້ນ. ນີ້ເປັນຮ່ອງເປັນຄັນໄປ ຢູ່ຮິມພີ້ເນາະ. ກະລອງເບິ່ງພີ່ນ້ອງ ຄັນວ່າເຮົາມີນ້ຳກະຄືຊິໄດ້ຂາຍ ເພາະວ່າຍາມແລ້ງນີ້ໜໍ່ໄມ້ນີ້ຄ່ອນຂ້າງຊິຫາຍາກ ຫາຍາກ ຫາກິນຍາກ ແລ້ວກະເປັນລາຄາຢູ່ເດ້ ບ້ານນອກຄອກນາເຮົາກະ. ແຕ່ວ່າຍາມຝົນນີ້ບໍ່ນັບລະ ບໍ່ມີຍາມຝົນ ບໍ່ມີວ່າຊິຂາຍໄດ້ຫັ້ນນະ ເພາະວ່າຂາຍໄດ້ກະລາຄາຖືກໆເນາະ. ມັນໜໍ່ໄມ້ອອກເດ້ ໃຜກະໄດ້ກິນ ນີ້ເຫັນບໍ່? ແຕ່ວ່າຍາມແລ້ງນີ້ຊິຂາຍໄດ້ ແຕ່ວ່າກະຢາກຫ່ຽວໆນີ້ ໂຕຕິດໂຕບໍ່. ນີ້ ໂຕນີ້ກະຊື່ນຢູ່ພີ່ນ້ອງ ອັນນີ້ບໍ່ຮູ້ວ່າປູກແຕ່ມື້ໃດ. ປູ້ ຍາວໄປຮອດປູ້ ເຮັດເປັນຄັນໜອງເລີຍນະເນາະ. ມື້ນັ້ນ ມື້ເພິ່ນຈົກນີ້ກະບ່າວລີຍັງຢູ່ເໜືອຢູ່ ບໍ່ໄດ້ມາເບິ່ງນຳ. ນີ້ ບັນຍາກາດພີ່ນ້ອງ ຖ້າວ່າມັນຂຶ້ນພຸ້ນແຫຼະ ຊິງາມເນາະ. ຖ້າມັນຂຶ້ນໄປຄັກໆ ເພິ່ນ ມັນຊິຄັກ ມັນຊິອັນນະ ມັນຊິງາມຫຼາຍນະພີ່ນ້ອງເອີຍ. ອັນນີ້ມັນຫາກະປູກ ມັນກະຍັງຊິບໍ່ປານໃດ. ເພິ່ນເອີ້ນວ່າໄມ້ໄຜ່ ໄຜ່ຫວານ ໜໍ່ໄມ້ອີ່ຫຍັງຈັກຢ່າງນີ້ແຫຼະ ໜໍ່ໄມ້ບົງບໍ? ຍາວແຮງ ປຸ ພີ່ນ້ອງເອີຍ ກະລອງເບິ່ງເນາະ. ກະອ້າຍເພິ່ນລົງທຶນກະບໍ່ຫຼາຍ ບໍ່ໜ້ອຍບໍ່ຫຼາຍແລ້ວນີ້ພີ່ນ້ອງເອີຍ ບໍ່ໜ້ອຍຫັ້ນນະ. ລົງທຶນຈົກຈັກແມ່ນຊິແມ່ນເທົ່າໃດ ຈ້າງເພິ່ນຈົກຂຶ້ນອີກ ແລ້ວກະຊື້ຕົ້ນໄມ້ ຕົ້ນໄມ້ນີ້ກະບໍ່ໄດ້ແມ່ນຖືກໆເດ້ພີ່ນ້ອງເອີຍ ຕົ້ນໜຶ່ງນີ້ກະ ແລ້ວກະຕໍ່ໄປເຮົາກະຕ້ອງໄດ້ຫາຕຽມນ້ຳອີກນີ້ ໂອ້ຍ ອອກໄດ້ນີ້. ແບບວ່າມັນຕິດມານຳນີ້ເລີຍນະ ເບິ່ງຊົງນີ້ ໂຕນີ້ກະ ຄັກຢູ່. ທາງຫຼັງນີ້ກະຊິເປັນນາເຂົາເຈົ້າ ໂຕນີ້ເປັນເຂົາເຈົ້າຫວ່ານເຂົ້າ ເຂົາເຈົ້ານິຍົມຫວ່ານແຫຼະ ເຫັນບໍ່ ເຕັມເບິດເລີຍ. ບັນຍາກາດຢູ່ບ້ານເຮົາພີ່ນ້ອງເອີຍ ນີ້ແມ່ນເບິດເລີຍ. ຫວ່ານເບິດທີບ ເຂົາເຈົ້າກໍເມື່ອຍ ບໍ່ຄ່ອຍນິຍົມແບບຢາກດຳ ແຕ່ຄົນດຳກໍມີ ເຫັນບໍ່? ຄົນດຳກໍເຫັນບໍ່? ເຫັນບໍ່? ເພິ່ນກໍພາກັນດຳແຊວໆຢູ່ ດຳອັນນັ້ນ ແຕ່ວ່າມັນເມື່ອຍນະ ມັນເມື່ອຍ ມັນເມື່ອຍ ໃຜກໍບໍ່ຄ່ອຍຢາກດຳໄຮ່ດຳນາຊຸມື້ນີ້ ມັກເຮັດແບບງ່າຍໆ ກໍຄືພີ່ນ້ອງທາງຝັ່ງໄທເພິ່ນເຮັດນັ້ນແຫຼະ ສ່ວນຫຼາຍເພິ່ນກໍຫວ່ານ ແລ້ວກໍໃຊ້ລົດກ່ຽວນະພີ່ນ້ອງເອີຍ. ແຕ່ບ້ານເຮົານີ້ກໍ ໂອ້ ງາມເນາະ ຫວ່ານນີ້ກໍນະ ເຂົ້າກໍແບບຫ່າງໆກັນ. ກໍປະມານນີ້ ອັນນີ້ ໂອ້ ອັນນີ້ກໍຫ່ຽວຊະ ບໍ່ ຈົນ ຫຼືວ່າຕ້ອງລໍໃຫ້ຝົນນັ້ນກ່ອນບໍ່ ຈັ່ງຊິຕິດ. ນີ້ ນີ້ຄັກຢູ່ ແບບສັບລາບ ນີ້ຄືຊື່ນແດ່ນະ. ອັນນີ້ຫາກໍຊິປູກ ອັນບໍລີເອົາມາວານນີ້ ຄືນນີ້ໄປຈ້ະ. ແມ່ນແລ້ວ ອັນນີ້ຍັງ ຢ້ານເຂົາສາວໃບເຟີນເພິ່ນມາປູກນີ້ ເບິ່ງຊົງ. ແມ່ນແຫຼະ ນີ້ເບິ່ງຊົງນີ້ ໂຕບໍລີເອົາມາຄືນນີ້ ເຫັນບໍ່? ບໍລີໄປເອົານຳແມ່ວັນນະ ບໍ່ຕຽງເພິ່ນຫາໃຫ້ໄປເອົາໃຫ້ ແມ່ນແຫຼະ. ນີ້ ຕາມບໍລີເບິ່ງ ເພາະວ່າເຫັນປູກໃໝ່ໆ ຮອຍປູກໃໝ່ໆເດ້ນີ້. ນີ້ເນາະ ໂອ້ ຍາວຮອດປຸ ກໍຄັກຢູ່. ນີ້ ຕົວນີ້ເປັນນາດຳນີ້ພີ່ນ້ອງ ດຳແລ້ວນີ້ ເຫັນບໍ່ ຕົວນີ້ ເຂົາເຈົ້າດຳນີ້ ເຫັນບໍ່ ຄັກຢູ່ ນາດຳ ມັນຊິງາມເຂົ້າ. ສຸດເຂດຢູ່ນີ້ນະ ເບິ່ງຊົງ. ແລ້ວກໍອັນນີ້ອາດຈະເປັນ ຖ້າວ່າຊິເຮັດເປັນໜອງເລີຍກໍຄັກຢູ່ ເຮົາຈົກຂຶ້ນທາງເທິງພຸ້ນອີກ. ແລ້ວກໍເຮັດແຄມມານັ່ງຫຼິ້ນນັ່ງຫົວຢູ່ນີ້ກໍໄດ້ເຮືອນພີ່ນ້ອງເອີຍ. ແລ້ວນັ່ງໝ່ອງນັ່ງພາວະນາບໍ່ ນັ່ງສະມາທຸສະມາທິກໍຄັກໄດ໋. ມັນສະຫງົບລົມເຢັນຢູ່ທົ່ງພີ້ ຢູ່ຮິມໆພີ້. ບໍ່ຫ່າງຈາກໝູ່ບ້ານ ຖັດໄປພຸ້ນກໍຊິແມ່ນເຮືອນບໍລີໄດ໋ ຫຍັບໄປຈັກໜ່ອຍ. ພີ່ນ້ອງເອີຍ ກໍຄັກຢູ່ເນາະ ບັນຍາກາດ ປະມານນີ້ແຫຼະ. ພາພີ່ພານ້ອງມາຊົມເບິ່ງພີ່ນ້ອງ ແຕ່ວ່າມັນກໍຍັງບໍ່ທັນເຫັນພາບຄັກດອກ ຫາກະປູກເດ້. ນີ້ກໍຊິປູກເປັນສອງແຖວ ຝັ່ງພີ້ກັບຝັ່ງພີ້ ຍາວມາພີ້ ສຸດພຸ້ນເລີຍ. ໜໍ່ໄມ້ ລອງເບິ່ງເນາະ ຍາມແລ້ງກໍໜ້າຈະຫຼາຍປີຢູ່ມັ້ງ ເພື່ອຊິໄດ້ ປີສອງປີພຸ້ນຈະ ເພື່ອຊິໄດ້ກິນ ພີ່ນ້ອງເອີຍ. ກໍແລ້ວແຕ່ເຮົາດູແລມັນນະ ແຕ່ວ່າຊ່ວງນີ້ຍາມຝົນມັນກໍດູແລງ່າຍຢູ່ ຝົນຕົກໃສ່ແລ້ວກໍແລ້ວຫັ້ນນະ ພີ່ນ້ອງ. ງາມຄັກຢູ່. ອາກາດດີພີ່ນ້ອງເອີຍເນາະ. ບໍລີກຳລັງພາຕູ້ແມ່ມາແຕ່ຟອກໄຕ ກໍມາເລາະເບິ່ງສວນອ້າຍເພິ່ນ. ຕອນນີ້ກະບ່າວຕຽງກໍຍັງຢູ່ພຸ້ນແຫຼະ ຢູ່ລາວໃຕ້ ເພິ່ນກໍໄປງານແຕ່ງບ່າວຕູນນ້ອງບອງວ່າຊັ້ນ. ກໍຈັກມື້ໃດຊິໄດ້ລົງມາ. ບໍລີເອງກໍເດີນທາງມາແຕ່ເຊໂປນພີ່ນ້ອງເອີຍເນາະ ມາແຕ່ເຊໂປນ ຕັ້ງແຕ່ມື້ວັນຫຍັງບໍລີມາ ມື້ວັນພະຫັດນະ ມື້ວັນພະຫັດພຸ້ນແຫຼະລົງມາ. ແລ້ວກະມື້ວານນີ້ກໍພາລູກສາວໄປຕາມເລື່ອງບັນຊີ ພາລູກສາວໄປຫຼິ້ນຫັ້ນແຫຼະ ໄປຫຼິ້ນຢູ່ແມັກໂຄແດ່ ຢູ່ໂຣບິນສັນແດ່ ກໍໄປຕາມເລື່ອງບັນຊີແດ່ ມັນກໍຍັງບໍ່ທັນໄດ້ບັນຊີບໍລີ ກໍແຕ່ວ່າມີແນວໂນ້ມທີ່ຈະຮູ້ສຶກວ່າໄຄໆແດ່ຫັ້ນນະ ຄືຊົງຊິໄດ້ຢູ່ ແຕ່ກໍຍັງບໍ່ 100 ເປີເຊັນ ເພິ່ນກໍກຳລັງຕາມເລື່ອງໃຫ້ຢູ່ ທາງເຈົ້າໜ້າທີ່ເພິ່ນກໍໄດ້ພີ່ນ້ອງເອີຍ. ແຕ່ວ່າກໍຟັງນ້ຳສຽງເພິ່ນກໍຄືແນວໂນ້ມກໍຄືຊິດີຢູ່ຫັ້ນນະ. ກໍຈັ່ງຄ່ອຍວ່າກັນພີ່ນ້ອງເອີຍເນາະ. ບໍລີລົງມາແຕ່ເຊໂປນ ກໍມາຢູ່ບ້ານ ຈັກມື້ໃດຈະໄດ້ກັບຂຶ້ນໄປ ກໍມີງານຢູ່ເຮືອນນ້ອງປັອບຫັ້ນແຫຼະ. ບໍລີຢູ່ເຊໂປນກໍໄດ້ ຍັງບໍ່ທັນໄດ້ມີຫຍັງຄືບໜ້າຢູ່ ເພາະວ່າຕອນແລກວ່າຊິສັ່ງໄມ້ມາໃຫ້ນ້ອງເພິ່ນ ວ່າຊິໄປຈ່າຍເງິນຄ່າໄມ້ເພິ່ນມື້ຊິມາຫັ້ນ ແຕ່ວ່າໄມ້ພັດບໍ່ທັນມາ ບໍລີກໍເລີຍໄດ້ລົງມາກ່ອນພີ່ນ້ອງເອີຍເນາະ. ກໍຈັ່ງຄ່ອຍວ່າກັນອີກເທື່ອໜຶ່ງ ກໍແນວໃດກໍໄດ້ ບໍລີກໍຍັງເກັບເງິນໄວ້ຢູ່ ສຳລັບເຮັດເຮືອນນ້ອງປັອບພີ່ນ້ອງເນາະ. ເອົາ ພາຊົມບັນຍາກາດຢູ່ສວນ ອາກາດດີແຮງພີ່ນ້ອງເອີຍ. ຍາມໜາວແລ້ວຄັກ ໜາວແຮງຄັກ ເຫັນບໍ່ ນ້ຳແບບວ່າເຕັມກັນໄຮ່ຄັນນາ ແບບວ່າຄັກອີ່ຫຼີເດ້ພີ່ນ້ອງເອີຍ. ແບບອັນນີ້ນະ ແບບວ່າຝົນຕົກແຮງ ນ້ຳອັ່ງ ນ້ຳດິນອີ່ມລະ. ໄປ ໂອ້ ສວນໜໍ່ໄມ້ ອັນນີ້ຊິເປັນສວນທີ່ບ່າວຕຽງປູກໝາກມ່ວງໝາກຫຍັງຫຼາຍຢ່າງຢູ່ນີ້ກໍຄັກ ອາກາດດີ. ຕົ້ນໄມ້ມາແຕ່ລາວໃຕ້ນຳແດ່ ອີ່ຫຍັງແດ່ຫຼາຍຢ່າງ. ກາເຟນີ້ກະຄັກຢູ່ ໂຕງາມໂຕບໍ່ ກາເຟກໍໄດ້. ຄັກໆ ນີ້ຈັກຊິແມ່ນປູກແຕ່ຕອນໃດ ໄມ້ ປັນສວນຫຼາຍຢ່າງ ຝັ່ງພີ້ກໍມີ ມະພ້າວ ມະພ້າວນ້ຳຫອມບໍ່ ໄດ້ຄັກຢູ່ເດ້ນີ້ກະ ມະຫຸ່ງນີ້ ກຳລັງເປັນຈໍໝາກ ແຕ່ວ່າອັນກົກຊົມພູບໍ່ ມະແລງກິນເຕັມເລີຍ ເຮົາບໍ່ໄດ້ສີດຫືສີດຢາເດ້ ບໍ່ໄດ້ຂ້າມັນນະ ມີແຕ່ປ່ອຍທຳມະຊາດເລີຍ. ຕົ້ນໄມ້ເຕັມຢູ່ ຍັງບໍ່ໄດ້ປູກເບິດ ແຕ່ທຳມະຊາດໄດ໋ພີ່ນ້ອງ ແບບນົກໜູປູປີກມາອາໄສຢູ່ ແລ້ວກະເຮົາຊິໄດ້ຍິນສຽງເນາະ ທຳມະຊາດ ອັນເພິ່ນ ເວີຍ ຕົກໃຈ ໂອ້ຍ ນຶກວ່າງູຊັ້ນດອກ ຄົນເປັນຄົນແຮ່ງຢ້ານຢູ່ ກິດໂກະພີ່ນ້ອງເອີຍ ບໍ່ຮູ້ຝັ່ງໄທເພິ່ນເອີ້ນຈັ່ງໃດ ກິດໂກະ ກິດໂກະ ໂອລີເປັນຄົນຢ້ານງູ ໝາກມ່ວງ ໝາກມີ້ ໝາກຂະໜູນນີ້ ເລີ່ມຊິເບິດແລ້ວ ໝາກມ່ວງນີ້ ຫຼາຍຢ່າງ ໄປ ເດີນທາງກ່ອນ ບ່າວລີກະໄປເມືອຫາອາບນ້ຳອາບໃນກ່ອນ ຕັດຜົມມາ ຄັນຄາຍຫົວອຶກທຶກຢູ່ພີ່ນ້ອງເອີຍ. ຕູ້ແມ່ເພິ່ນກະໂອເຄແລ້ວ ເພິ່ນພັກຜ່ອນ ເພິ່ນກະມີແຮງຢູ່ ກະຖືວ່າເປັນຄົນປົກກະຕິຫັ້ນແຫຼະ ມີແຕ່ເຮົາທ່ຽວໄປຟອກຫັ້ນແຫຼະເນາະ ອາທິດລະສອງເທື່ອພີ່ນ້ອງເອີຍ. ປ່ຽນເວນກັນ ຕອນບ່າວຕຽງຢູ່ລາວໃຕ້ ບ່າວລີກະມາປ່ຽນກັນ ບ່າວລີຂຶ້ນໄປເຊໂປນກະເຈັດແປດຄືນນະ ກະຊ່ວງນັ້ນກະບ່າວຕຽງປ່ຽນ ບັດນີ້ກະບ່າວລີຫັ້ນແຫຼະປ່ຽນກັນ. ຢູ່ດີມີແຮງ ຂອບມຸກຂອບໃຈຫຼາຍໆ ສະບາຍດີ ບາຍບາຍພີ່ນ້ອງ ແລ້ວຈັ່ງວ່າກັນ ໂດຍ.